အားလုံးပဲ မင်္ဂလာပါ။ ဓာတ်ပုံတစ်ပုံ ခေါ်ထားပါတယ်။ အဲ့တော့ ဒီပိုင်းမှာ ဒီ toolbox ထဲမှာရှိတဲ့ ဟောဒီရဲ့ ဒီ tool သုံးမျိုးအကြောင်း လေ့လာရအောင်။ ပထမဆုံး ကျွန်တော် ဒီ blur tool လေးကို ရွေးချယ်လိုက်ပါပြီ။ ဒီပေါ်မှာတော့ tool option bar ပေါ်မှာတော့ ဒီလိုမျိုး brush size ကို မိမိစိတ်တိုင်းကျ လာကစားမယ်။ ဒီ mode မှာတော့ ကျွန်တော်တို့ ပေးထားတာ ဒီလောက်ရတာပေါ့နော်။ Normal ထားထားတယ်။ ဒီနေရာမှာတော့ 100 ပေါ့နော်။ ငါလည်း ကစားပြီးတော့ လုပ်ယူလို့ရတာပေါ့နော်။ ကဲ ဟုတ်ပြီ။ တော့ ပထမအဆုံး ဒီခု ဒီအနေထားလေးမှာ left click နဲ့ ကျွန်တော်တို့က mouse လေးကို ဟိုဘက်ဒီဘက် ရွှေ့ဆွဲမယ်ပေါ့နော်။ Brush size ကိုက ကျွန်တော် 2500 နဲ့ ထားထားတဲ့ tool option bar ပေါ်မှာလည်း တွေ့နေရပါတော့။ အဲ့တော့ ဒီအနေထားမှာ dark neck ဆိုလေး ရွေးပြီးတော့ စမ်းကြည့်မယ်။ ဒီ history မှာ ကြည့်ကြည့်အောင်။ မူရင်းပုံက ဒီကောင်လေးပေါ့။ ကျွန်တော် ထပ်လုပ်လိုက်တဲ့ဟာက ဒီလိုပုံစံလေး ဖြစ်သွားတာကို တွေ့ရတာဖြစ်ပါတယ်။ ဒီမှာ စာသားလေးပေါ့နော်။ အဲ့စာသားလေးကိုလည်း စမ်းကြည့်မယ်။ မူရင်းပုံလေးက ဒီတိုင်းလေးပေါ့။ ဒီမှာ စာသားကလည်း မြင်နေရသေးတယ်။ ဒီမှာ blur tool စပြီးတော့ သုံးလိုက်တဲ့အချိန်မှာ ဒီလိုပုံစံလေး ဖြစ်သွားပြီ။ ဒီ sharpen tool လေးကို ကျွန်တော် ပြန်ရွေးမယ်ပေါ့နော်။ ဒီ sharpen tool က ဘာအလုပ်လုပ်လဲဆိုရင် ကျွန်တော် ဒီမျက်ခုံးမွေးမှာပဲ ကြည့်အောင်။ Brush size နည်းနည်း ကြီးလိုက်မယ်။ ဟော brush size နည်းနည်း ကြီးမယ်။ ကြာကြာဆွဲမှ သိသာတာ။ ဟော သူက ဒီလိုလေး တက်လာပေါ့။ ဟော ဒီဆွဲတဲ့နေရာတွေမကဘူး၊ ဒီဘက်တင် လိုက်လာတော့ ဒီခုတခါ ဒီ smooth tool လေးကို ကျွန်တော် ရွေးချယ်ရအောင်နော်။ ဒီစာသားလေးကို ဖြတ်မယ်ပေါ့။ Brush size ကို smooth tool က အဲ့လိုမျိုး အသားကို တွန်းတယ်လို့ ဖြစ်တာပေါ့နော်။ ဒီမှာ နည်းနည်း ကြီးလာ။ ဒါ smooth tool ရဲ့ အလုပ်ပေါ့နော်။